ܓܫܩܢ̈ܐ ܡܘܚܒ̈ܐ، ܦܝ ܡܘܣܡ ܠܘܟܘܢ ܒܕܐܗܐ ܙܡܪܬܐ، ܚܕܐ ܓܗܐ ܐܚܪܬܐ ܒܕܥܪܚ ܥܡܘܟܘܢ ܘܡܟܡܠܚ ܠܗ ܐܗܐ ܬܦܩܬܐ ܓܘ ܣܗܡܐ ܬܪܝܢܐ. ܪܘܒܪܬ، ܚܕܟܡܐ ܚܒܪ̈ܢܐ ܦܝܫܐ ܝܢܐ ܦܠܝܛܐ ܩܕ Red Entertainment ܥܒܕܐ ܝܠܗ ܡܫܬܘܬܐ ܕ1 ܒܢܝܣܢ ܘܡܝܬܝܐ ܝܠܗ ܙܡܪܐ ܦܪܣܝܐ. ܐܢܐ ܡܢܕܝܢ̈ܐ ܒܥܝܢ ܐܚܟܝ clear ܗܘܝ ܩܐ ܒܢܝ̈ ܐܘܡܬܢ ܩܕ Red Entertainment ܠܐ ܝܠܗ ܥܒܕܐ ܡܫܬܘܬܐ ܕ1 ܒܢܝܣܢ، ܐܝܓܗ ܡܫܬܘܬܐ ܫܘܬܦܘܬܐ ܕܐܬܪܢ ܕܝܬܘܪ ܠܗ ܕܘܙ ܚܕ ܫܒܬܐ ܡܢ ܒܬܪ ܕܐܗܐ ܡܫܬܘܬܐ ܥܒܕܘ ܠܗ، ܘܙܡܪܐ ܕܗܝ ܡܫܬܘܬܐ ܒܐܬܝܐ ܝܠܗ ܡܢ ܐܬܪܐ ܕܟܢܕܐ، ܡܝܩܪܐ ܬܘܢܝ ܓܒܪܝܠ، ܕܗܘܐ ܓܘ ܕܗܝ ܡܫܬܘܬܐ، ܐܝܢ ܒܬ ܗܘܝܐ ܡܫܬܘܬܐ ܕ1 ܒܢܝܣܢ، ܐܚܢܢ ܐܝܐ ܡܫܬܘܬܐ ܒܬ ܗܘܝܐ ܒܝܪܚܐ ܕܐܦܪܝܠ 2 ܒܝܘ. ܡܫܬܘܬܐ ܕ1 ܒܢܝܣܢ ܘܟܠܢ ܒܬ ܗܘܚ ܡܢܕܪܫ ܫܪ̈ܝܟܢܐ ܗܪ ܓܘ ܕܗܝ ܡܫܬܘܬܐ، ܣܢܕܚ ܠܗ ܡܫܬܘܬܐ ܣܒܒ ܗܝ ܡܫܬܘܬܐ ܕܐܚܢܢ ܒܥܒܕܘ ܝܘܚ ܩܕ ܗܡ ܝܠܗ ܡܫܬܘܬܐ ܕ1 ܒܢܝܣܢ ܘܟܠ ܩܢܝܬܐ ܕܗܝ ܡܫܬܘܬܐ ܕܒܪܫ ܝܢܐ ܩܐ ܦܪܣܩܠܐ ܕܫܘܬܦܘܬܐ ܩܕ ܓܠܒܝܬܐ ܡܨܚ ܐܚܢܢ ܐܗܐ ܡܢܕܝ ܡܟܡܠܚ ܠܗ ܩܕ ܦܪܣܩܠܐ ܚܕܐ ܓܗܐ ܐܚܪܬܐ ܕܥܪܐ ܒܩܠܐ ܚܝܐ ܓܘ ܐܬܪ̈ܘܬܐ ܕܟܠ ܒܢܝ̈ ܐܘܡܬܢ ܣܘܓܘܠ. ܐܚܟܝ ܐܗܐ ܡܢܕܝ ܒܥܝܢ ܗܘܐ clear ܥܒܕܢ ܗܘܐ ܠܗ ܣܒܒ ܐܕܝܐ ܪܒܐ ܐܢܫ̈ܐ ܠFacebook ܘinternet ܗܡܙܘܡܐ ܝܢܐ ܡܘܕܝ ܘܚܕܟܡܐ ܕܐܝܬܢ ܓܫܩܢ̈ܐ ܡܘܚܒ̈ܐ ܬܢܢ ܠܘܟܘܢ ܝܥܢܝ ܟܝܦܐ ܬܘܩܠܐ ܒܥܝܢܐ، ܐܚܟܝ ܒܥܝ ܡܚܪܒܝ ܡܢ ܓܒܐ ܕܐܬܝ ܗܝܪܝ ܣܢܕܚ ܐܘܕܠܐ. ܐܕܝܘܡ ܐܢܐ ܣܢܝܩܘܬܐ ܐܝܬ ܠܝ ܐܢ ܡܝܩܪܐ ܪܘܒܪܬ، ܡܝܩܪܐ ܪܝܡܘܢܕ ܠܐ ܗܝܪܝ ܠܝ، ܟܠ ܐܢܐ ܠܝܬ ܠܝ ܣܦܪܬܐ ܚܕ ܢܘܟܪܝܐ ܐܬܐ ܗܝܪܝ. ܐܝܢܐ ܚܕ ܡܢܕܝ ܕܠܐ ܝܢܐ ܒܝܕܥܝܘܗ، ܐܠܦܐ ܡܢܕܝܢ̈ܐ ܐܚܪ̈ܢܐ ܡܬܘܝܐ ܝܢܐ ܥܠܗ ܘܒܟܬܒܐ ܝܢܐ ܓܘ internet، ܓܘ Facebook ܝܠܗ، ܓܘ Yahoo ܝܠܗ، ܫܘܬܦܘܬܐ ܐܬܘܪܝܬܐ ܝܠܗ ܓܘ ܥܒܕܐ ܠܗ ܡܫܬܘܬܐ ܕ1 ܒܢܝܣܢ، ܘܡܝܬܝܐ ܠܗ ܙܡܪܐ ܦܪܣܝܐ. ܗܕܟܐ ܡܢܕܝ ܠܝܬܢ، ܠܐ ܝܠܗ ܗܘܝܐ ܘܠܐ ܗܘܐ. ܐܗܐ ܝܠܗ ܚܕ ܡܢܕܝ ܦܪܝܫܐ. ܐܗܐ ܡܫܬܘܬܐ ܝܠܗ ܬܚܘܬ ܬܓܒܪܢܘܬܐ ܕܡܝܩܪܐ ܪܘܒܪܬ، ܝܠܗ ܒܐܬܝܐ ܒܫܡܐ ܕRed Entertainment. Red Entertainment ܦܝܫܠܗ register ܒܐܬܝܐ ܓܘ ܡܕܝܢܬܐ ܕܬܘܪܠܟ، ܘܝܠܗ completely ܦܪܝܫܬܐ ܡܢ ܚܘܪܙܐ ܕܩܕ ܒܐܬܝܐ ܝܢܐ ܠܝܬܘܬܐ ܓܘ ܫܘܬܦܘܬܐ ܐܬܘܪܝܬܐ ܕܬܘܪܠܟ. ܡܝܩܪܐ ܪܘܒܪܬ، ܒܚܫܒܢ ܐܢܬ ܕܐ ܪܒܐ ܩܪܝܬܐ ܬܝܘܟ ܝܠܗ، ܠܐ ܬܚ ܡܝܩܪܐ ܪܝܡܘܢܕ ܐܢܬ ܫܡܝܥܚ ܒܣ ܕܐܗܐ ܡܢܕܝ، ܐܢ ܐܝܬ ܠܘܟܘܢ ܐܚܢܘܟܘܢ ܕܐ ܚܕ ܡܢܕܝ ܐܚܪܬܐ ܒܥܝܬܘܢ ܡܙܝܕܝܬܘܢ ܒܣ ܕܐܗܐ ܡܢܕܝ، ܦܩܕܘ. ܕܘܙܘܬܐ ܐܚܪܢܐ، ܐܚܢܢ ܗܡܫܐ ܬܚܬܢܐ ܐܚܢܢ ܓܪܘܒܚ ܩܕ ܩܡ ܗܕܟܐ ܗܡܙܡܝܬ̈ܐ ܦܝܫܝ ܕܒܝܩܐ، ܝܥܢܝ، ܐܝܢܐ ܚܕ ܣܗܡܐ ܡܢ ܐܢܫ̈ܐ ܐܝܟ ܡܒܝܘܢܐ ܣܘܕܐ ܒܐܬܝܐ ܝܠܗ ܩܕ ܬܘܪܩܠܐ ܙܪܙܝܢܝ. ܘܐܢܐ ܫܡܥ ܠܝ ܟܬܝܒܐ ܘܩܐ ܕܝܝ ܩܕ ܐܚܢܘܟܘܢ ܡܝܬܘܢ ܙܡܪ̈ܐ ܬܘܪܟܝܐ ܘܡܝܬܘܢ ܙܡܪ̈ܐ ܦܪܣܝܐ، ܘܝܠܗ ܕܐܟܝ ܬܢܝ، ܓܘ ܐܟܝܕܘ ܝܠܗ، ܓܘ ܕܐܟܝ ܬܢܚ، ܒܢܝܣܢ ܝܠܗ، ܘܒܢܝܣܢ ܩܐ ܕܝܢ ܡܩܘܕܫܬܐ ܝܠܗ، ܘܐܚܢܘܟܘܢ ܩܡܘ ܥܒܕܬܘܢ ܕܐܟܝ ܬܢܚ promote ܩܐ ܙܡܪ̈ܐ ܦܪܣܝܐ، ܩܡܘ ܠܐ ܝܢܐ ܕܐܟܝ ܡܠܬܐ ܢܘܟܪܝܐ ܝܢ ܬܢܚ ܦܪܣܝܐ ܥܒܕܐ promote ܩܐ ܙܡܪ̈ܐ ܕܝܢ، ܩܐ ܐܘܡܢ̈ܐ ܕܝܢ ܠܒܠܝ ܠܗܘܢ ܡܙܡܪܝ ܠܗܘܢ ܓܘ ܡܫܬܘܝܬ̈ܐ. ܐܝܢܐ ܕܐܟܝ ܒܝܕܥܝܐ ܝܬܘܢ، ܐܡܝܪܝ، ܩܐ ܢܡܘܢܐ ܟܐ ܡܨܚ ܬܢܚ ܗܪ ܐܗܐ ܐܘܡܢܐ ܩܕ ܐܚܢܢ ܐܝܬܠܢ ܩܐ ܕܐܗܐ ܪܡܫܬܐ ܡܢܢ ܡܝܩܪܐ ܪܘܒܪܬ ܒܝܬ ܨܝܕ، ܩܕ ܒܫܢ̈ܐ ܫܢ̈ܐ ܙܡܝܪܐ ܝܠܗ، ܓܢܗ ܝܠܗ proof، ܟܐ ܡܨܝܬܘܢ ܩܪܝܬܘܢ ܠܗ ܐܢ ܒܝܕܥܝܐ ܝܬܘܢ ܢܡܒܝܪܗ، ܒܩܪܝܬܘܢ ܡܢ ܓܢܗ، ܒܫܢ̈ܐ ܫܢ̈ܐ ܓܘ باشگاه افسران ܕܬܗܪܢ، ܥܒܝܕܐ ܝܠܗ ܚܠܘܠܢ̈ܐ ܩܐ ܐܝܪܢܝ̈ܐ، ܩܐ ܦܪ̈ܣܝܐ، ܡܘܙܡܪܗ ܝܢܐ، ܘܗܝܪ ܥܒܝܕܗ ܝܢܐ، ܥܒܝܕܐ ܝܠܗ ܡܫܬܘܝܬ̈ܐ ܩܬܗ، ܘܠܐ ܒܚܕ ܕܐܟܝ ܬܢܝ problem. ܘܐܘܦ ܠܐܟܐ ܓܘ Los Angeles، ܓܘ ܐܪܚܘܝܬ̈ܐ ܗܘܝܐ ܝܠܗ ܡܢܗ، ܙܡܝܪܐ ܝܠܗ ܩܬܗ، ܘܡܘܬܒܢܐ ܐܝܩܪܐ ܡܢ ܚܕ ܐܘܡܢܝܐ ܐܬܘܪܝܐ. ܘܐܚܢܢ ܬܚܡܢܬܐ ܕܩܕ ܡܝܬܐ ܕܐܘܡܢܝ̈ܐ ܢܘܟܪ̈ܝܐ ܒܠܫܢܐ ܕܩܕ ܙܡܪܝ ܒܠܫܢܐ ܕܦܪܣܬ، ܝܗܘܐ ܐܚܟܝ ܩܕ ܒܫܪܚܢ ܐܢܝ ܝܠ̈ܐ ܙܥܘܪ̈ܐ ܕܝܢ ܩܕ ܫܢܝܗܝ ܚܕܟܡܐ ܒܘܫ ܟܝܪ̈ܐ ܝܢܐ، ܕܐܟܝ ܒܝܕܥܝܐ ܝܬܘܢ ܠܐ ܝܢܐ ܒܐܬܝܐ ܣܘܕܐ ܩܕ ܐܬܝܐ ܕܝ ܬܡܐ ܡܟܪܙܝܬܐ ܫܡܥܝܢܝ. ܒܥܝ ܗܕܟܐ، ܕܐܟܝ ܬܢܝ music ܩܕ ܗܘܝܢܝ ܒܗܘܢܐ ܕܒܩܢܝ. ܘܥܕܢܐ ܕܠܐ ܝܢܐ ܒܚܙܝܐ ܐܝܢ ܓܘ ܡܫܬܘܝܬ̈ܐ ܕܝܢ، ܒܪܫܚ ܝܢܐ ܐܝܟܐ، ܒܪܫܚ ܝܢܐ ܓܘ، ܕܐܟܝ ܬܢܝ club ܕܢܘܟܪ̈ܝܐ، ܒܪܫܚ ܝܢܐ ܡܫܡܘܥܐ ܝܢܐ music ܢܘܟܪܝܐ، music ܠܫܢ̈ܐ ܦܪ̈ܝܫܐ، ܘܐܝܐ ܗܘܝܐ ܝܠܗ ܚܕ ܬܠܩܬܐ، ܝܥܢܝ ܬܠܘܩܘܟ ܗܘ ܦܪܨܘܦܐ. So ܩܕ ܠܐ ܦܐܫ ܬܠܝܩܐ ܗܘ ܦܪܨܘܦܐ، ܐܚܢܢ ܬܚܡܢܢ ܡܝܬܚ ܠܗ ܙܡܪܐ ܡܐܟ ܬܢܚ ܬܘܦܢ، ܘܒܙܡܪ ܬܡܐ، ܓܘ ܒܝܬ ܓܢܢ. ܘܓܘ ܒܝܬ ܓܢܢ، ܘܒܪܬܐ ܕܝܝ ܒܝܬܒܐ ܕܦܢܐ ܕܝܝ. ܗܪ ܠܕܗܘ ܡܝܙ ܩܕܢܐ ܐܬܝܢܐ. ܘܒܪܘܢ ܕܝܝ ܒܝܬܒܐ ܠܕܦܢܐ ܕܝܝ. ܠܐ ܙܝܢܝ ܐܢܐ ܚܘܬ ܪܫ ܓܢܝܗܝ ܓܘ ܚܕ، ܗܘ special ܡܝܙ ܝܠܗ ܬܡܐ، number one. VIP ܝܠܗ. VIP ܝܠܗ، ܐܢܐ ܒܝܬܒܢ ܬܡܐ. ܐܝܢܐ ܠܐ ܙܝܢܝ ܕܒܩܝ ܐܝܕܐ ܕܐܘܝܕܐ ܠܚܕ ܐܚܘܢܐ ܘܚܝܫܐ ܓܘ ܚܕ club ܕܢܘܟܪ̈ܝܐ، ܩܕ ܐܚܟܝ ܝܢܐ ܣܢܝܩܐ ܥܠ ܕܗܝ style music. ܐܚܢܢ ܗܝ style music ܡܝܬܚ ܠܗ ܬܡܐ، ܩܕ ܗܘܝܬܘܢ ܬܡܐ ܟܣܠܢ ܕܦܢܐ ܕܝܢ ܘܚܕ ܕܐܟܝ ܬܢܝ table ܝܬܝܒܐ ܘܡܫܡܘܥܐ ܘܡܒܣܘܡܐ ܘܡܘܕܝ. ܪܒܐ ܨܦܝܝ. ܐܝܐ ܝܗܘܐ ܩܨܬ ܐܚܟܝ ܒܝܠܝ ܡܕܥܢ ܗܘܐ ܠܘܟܘܢ ܩܕ ܐܢ ܒܫܡܥܐ ܝܬܘܢ ܚܒܪ̈ܢܐ ܐܚܪ̈ܢܐ، ܐܢ ܗܡܙܘܡܐ ܝܢܐ ܒܣ ܕܐܢܝ ܬܪܝ ܡܫܬܘܝܬ̈ܐ، ܪܒܐ ܝܥܢܝ ܪܗܬ ܡܨܝܬܘܢ ܫܩܠܝܬܘܢ ܬܠܝܦܘܢ ܘܡܚܒܪܝܬܘܢ ܩܐ ܕܝܝ، 209-535-0724، ܝܢ ܒܚܒܪܝ ܩܐ ܪܘܒܪܬ. ܠܐ ܒܣܡܐ ܠܘܟ ܐܢ ܫܡܪܐ ܬܢܝܬ ܠܗܘܢ ܚܕܐ ܓܗܐ ܐܚܪܬܐ، ܟܠ ܒܘܩܪܐ ܕܐܝܬ ܠܘܟܘܢ، ܟܡܐ ܕܨܦܝܝ، ܚܪܒܐ، ܟܠ ܒܘܩܪܐ ܕܐܝܬ ܠܘܟܘܢ، ܐܚܢܢ ܗܙܪ ܝܘܚ ܩܕ ܓܪܒܚ ܠܘܟܘܢ ܘܐܝܐ ܝܕܥܝܬܘܢ ܠܗ ܒܢܘܢ̈ܐ ܕܣܘܓܘܠ ܐܚܢܢ ܗܡܫܐ ܓܪܘܒܚ، ܝܥܢܝ، ܚܕ ܡܢܕܝ ܥܒܕܚ ܩܕ ܐܘܡܬܐ ܚܕܝܐ. ܠܐ ܝܘܚ ܒܥܒܕܐ ܐܚܢܢ ܐܘܡܬܐ ܡܟܝܦܚ ܠܗ، ܐܚܢܢ ܓܪܘܒܚ ܐܗܐ ܐܘܡܬܐ ܡܪܡܚ ܠܗ ܩܕ ܗܘܝܐ، ܝܥܢܝ، top of the line. ܪܘܡܪܡܐ ܩܐ ܟܠܢ ܗܘܝܐ ܝܠܗ، ܫܡܐ ܕܓܢܢ ܝܠܗ ܒܪܝܡܐ، ܠܐ ܝܠܗ ܫܡܐ ܕܚܕ. ܪܝܡܘܢ ܙܡܬ ܠܐ ܐܢ ܫܡܪܐ ܚܕܐ ܓܗܐ ܐܚܪܬܐ ܕܩܪܬ ܠܗܘܢ. ܬܠܝܦܘܢ ܬܘܪܠܟ، area code ܝܠܗ 209، ܝܠܗ 277-0535. 277-0535، ܕܐܚܘܢܢ ܐܠܢ ܕܝܘܝܕ، 209-202-4130، ܬܠܝܦܘܢ ܓܢܝ ܝܠܗ، 209-648-1765، ܬܠܝܦܘܢ ܕܡܝܩܪܐ ܪܘܒܪܬ ܕܝܘܝܕ، ܘ ܕLA، Los Angeles، ܡܕܝܢܬܐ ܕLos Angeles، ܝܠܗ 301-562-1319، ܬܠܝܦܘܢ ܕܐܚܘܢܢ ܐܕܝ ܕܝܘܝܕ، ܘܗܪ ܗܕܟܐ ܬܠܝܦܘܢ ܕOrange County، 714-982-8931، ܘܬܠܝܦܘܢ ܕܝܘܟܘܢ ܕܡܝܩܪܐ ܣܓܘܢ. ܝܠܗ 209-535-0724. ܪܘܒܪܬ، ܒܘܩܪܐ ܐܚܪܝܐ ܐܚܟܝ، ܬܟܝܕܐ ܓܘ ܡܕܝܢܬܐ ܕܬܘܪܠܟ، ܐܢ ܒܥܝܐ ܝܢܐ ܙܒܢܝ ܠܗܘܢ، ܐܝܬܢ ܓܘ ܫܘܩܐ ܕܐܬܘܪ̈ܝܐ ܓܘ ܡܕܝܢܬܐ ܕܬܘܪܠܟ، ܐܝܟܐ ܝܢܐ؟ ܟܠ ܫܘܩܐ ܐܬܘܪܝܐ ܡܘܬܒܚ ܠܐܟܐ ܓܘ ܡܕܝܢܬܐ ܕܬܘܪܠܟ، ܘܗܪ ܗܕܟܐ ܐܘܦ ܓܘ ܡܘܕܣܬܘ ܐܝܬܠܢ ܓܘ Babylon Market، ܠܐܟܐ ܐܚܪܢܐ ܕܐܟܝ ܒܝܕܥܝܐ ܝܬܘܢ، Nineveh Import، International Bazaar، ܘHanging Garden، ܘBiscay Market، ܘNissan Market. Nissan Market ܐܝܬܠܢ، ܐܝܢܐ ܐܝܬܠܢ ܓܘ Figaro's Pizza. Okay. ܕܐܟܝ ܐܚܪܢܐ ܐܝܐ ܗܘܝܬ ܠܗ package ܓܘ ܬܘܪܠܟ. ܐܚܪܢܐ ܓܫܩܢ ܡܘܚܒ̈ܐ، ܐܢ ܦܝܒܝ ܡܩܕ، ܐܢ ܡܩܝܡܐ ܕܝܬܘܢ ܡܘܚܒ̈ܐ ܫܪ̈ܝܟܢܐ ܓܘ ܕܐܗܐ ܡܫܬܘܬܐ، ܫܩܠܐ ܫܘܦܐ 26 ܒܝܪܚܐ ܕ3، ܓܘ ܒܝܬ ܫܘܬܦܘܬܐ ܐܬܘܪܝܬܐ ܕܬܘܪܠܟ. ܥܕܢܐ ܒܪܫܐ ܝܬܘܢ ܐܚܪܢܐ ܩܐ shopping ܕܝܘܟܘܢ، ܠܐ ܡܢܫܝܬܘܢ ܬܟܝܕܘܟܘܢ ܕܡܩܕܡ ܥܕܢܐ ܙܒܢܝܬܘܢ ܠܗܘܢ. ܡܘܚܒ̈ܐ، ܪܘܒܪܬ، ܩܐ ܕܗܘ ܝܘܡܐ ܠܝܬܢ reservation، ܝܥܢܝ ܟܠ ܓܠܕܐ ܐܬܐ، ܬܒܝܠܐ ܐܝܬܢ ܬܡܐ، ܟܠ ܐܝܟܐ ܕܒܥܝ ܐܡܨ ܝܥܢܝ. ܝܐ، ܐܚܪܢܐ ܠܐ ܝܠܗ ܒnumber ܡܐܟ ܕreunion ܩܕ ܥܒܕ ܠܢ، ܐܝܢܐ ܐܝܬܠܢ VIP ticket، ܩܐ VIP ticket ܓܘ Los Angeles ܐܢ ܒܣܡܐ ܠܘܟܘܢ ܩܪܝܬܘܢ ܩܐ ܐܕܝ ܕܝܘܝܕ، ܕܐܟܝ ܩܪܝ ܠܗ ܬܠܝܦܘܢ ܘܒܕ ܗܘܐ ܠܐܟܐ ܬܚܘܬ screen. ܐܝ ܟܘ ܝܠܗ ܒ301. 301. 562 1319 ܢܘܩܙܐ ܐܝ.